ମୁଇଁ ତ ବାବା କେଚୁ। ଇଟା ଗୁଟେ କେନ୍ ଜାଗାକେ ପହଞ୍ଚି ରେ ବୁଆ? ସେ ଲୋକ୍ ଉପରେ ଲୋକ୍, ଲୋକ୍ ଉପରେ ଲୋକ୍, ଖଚା ଖଚ ଭରିଛନ୍ ନା। ଆଜ୍ଞା, ମୋର୍ ନାଁ ହଉଛେ ବାବା କେଚୁ। ଆଜ୍ଞା, ଆର୍ ମୋର୍ ଦଦା ନାଁ ହଉଛେ ମେଛାଲୁ। ଆର୍ ଯେନ୍ ବାଟ ଗଲେ ଆଜ୍ଞା, ସେ ବାଟ ଲାଇନ୍ ମାରୁ। ଇଟା ଗୁଟେ ହଉଛେ ପୁରା ବୁଢ଼ା ଗୁଟେ, ପୁରା ହାରାମି ବୁଢ଼ା ଗୁଟେ। ଆଜ୍ଞା, କଳାହାଣ୍ଡିର ତ ଗୁଟେ ବି ପଟେଇ ନାଇଁ ପାରଲି। ପୁରା ଇଟା ଛତିଶଗଡ଼ ଏରିଆକେ ଆଇଛେଁ। ଇ ବାଟନୁ ଗୁଟେ ମିଲଲା ବୋଲେ ବିହା ହେବାର ଅଛେ ରେ ବୁଆ। ତୁଇ ଠକୁଛୁ ବୋ। ତୋର ବୁଆ ଠକୁଛେ। ଦେଖୁଛୁ ମୋର୍ ଦାଢ଼ି ପାଚି ଗଲା, ମେଛ ପାଚି ଗଲା ନା। କେବେ ବୁଢ଼ାକେ ଯଦି ଭେଟଲି, ବିଷ ଦେବି ଆର୍ ମାରିଦେବି, ଆର୍ ସବୁ ସମ୍ପତ୍ତି ମୁଇଁ ଏକଲା ଖାଇବି, ଆର୍ ତାର୍ ବୁଢ଼ୀକେ ମୁଇଁ ରଖମି, କାଁ ହଉଛେ ଗୁନେ? ନାଇଁ ରେ ବୁଆ, ମୋର୍ ବିହା ହେବାର ଅଛେ, ମୁଇଁ ତାକେ ଟିକେ ଡାକସି ତା, ଆଏବା ସେ, ଦେଖି ଯିବା ଅଛେ ବୁଆ। ଏ ଅଜା, କେନ୍ତି ଅଛୁ ଗୋ? ଜଲଦି କା ଗୋ। ଆ, ଦେଖି ଯିବାର ଅଛେ କନିଆ। କେଁ ହେଲା ରେ, ଡାକୁଥିଲୁ? ମୋର୍ କାଜେ କନିଆ ଦେଖି ଯିମୁ ବୋଲୁଥିଲୁ ଯେ। ଯିମୁ ରେ ବେଟା, ମୋର୍ ଲାଗି ଗୁଟେ ଯାଇସି ତା। ବାକ୍ ବୁଢ଼ା, ମୁଇଁ ତ ଧୁମରା ଅଛେଁ, ମୋର୍ କାଜେ ଚାଲ୍ ଦେଖି ଚାଲ୍ ତା। ହେଟ୍ ବେଟା, ତୁଇ ଭକୁଆଟା। ଇଟା ଭକୁଆଟା କି ନି ହୋ ଆଜ୍ଞା? ବୁଢ଼ା ବୁଢ଼ୀର ସେଟିଂ ହେଲେ ଜଲଦି ମଲେ ସେ ସେଟିଂ ହେତା କି ନି? ତୁଇ ତ ସବୁବେଲେ ଡିଷ୍ଟର୍ବ କରସୁ ନା ରେ। ମକେ ମିଲଲେ ତୋକେ ମିଲଲା ପରା ନେ ରେ ବେଟା। ବାକ୍ ଭକୁଆ। ଜାନସୁ। ଅଜା, ଦେଖି ଯିମୁ କି ନି ଗୋ? ଯିମୁ, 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 ଥ, ଥ, ଥ। ରେ ବେଟା। ଏ ବାବୁ, ବାବା କେଚୁ। ତୁଇ ହେତ୍କି ରାଗ ନାଇଁ ହ ପିତା। ଦେଖୁଛୁ ଯେ ମଜା ଏନ୍ତା ଏନ୍ତା ହେଇଯାଉଛି। ରାଗ ନାଇଁ ହ ରେ, ରାଗ ନାଇଁ ହ। ମୁଇଁ ବୁଢ଼ା ବୁଢ଼ୀ ଲୋକ୍ ଗୁଟେ ସେଟିଂ କରସି। ମୁଇଁ ମଲେ ତ ମୋର୍ ଯେତ୍କି ସମ୍ପତ୍ତି ତୋର୍ ନା ବେଟା। ମୋର୍ ହେତ୍କି ହେତ୍କି ଘର୍ ଦୁଆର୍ ମୋର୍ଟା ହେଲେ ତୋର୍ଟା ନାଇଁ ଶିଖେ। ମୁଇଁ ବିହା ହେଇକରି ମୋର୍ ନାଇଁ ଯି, ମୁଇଁ ମରିଗଲେ ତୋର୍ଟା ନାଇଁ ହେଲେ। ବେଟା, ଇଟା ବେଟା ଲୋକ୍। ଏ ଜଲଦି ଚାଲ୍ ଦେଖି ଯିମା ଚାଲ୍। ଯଦି ଥ, ଥ, ଥ। ତୁଇ ଏତ୍କି କହୁଛୁ ବେଲେ, ଇ ଯାତ୍ରା ପଡ଼ିଆ ନେ ତ ଆସୁଥିବେ କେତେ ନି କେତେ ଲୋକ୍ ଯାତ୍ରା। ସେ ଭିତରୁ ଗୁଟେ ମନ୍ କରବୁ ଯେ ମୁଇଁ ତୋକେ ବିହା କରିଦେବି, ହେଲା? ଠିକ୍ ଅଛେ, ଠିକ୍ ଅଛେ। ଯେ ଶୁନ୍, ଶୁନ୍, ଇଆଡ଼େ ଟିକେ ଆ ତ। ଇ ଛକେ ନେ ବସିଥଉଁ। ଯେ ବି ତୋକେ ପସନ୍ଦ ହେବା, ମୁଇଁ ତାକେ ବିହା କରିଦେବି। I love you, ଦାଦା। ଛି ରେ, ମତେ ଏନ୍ତାଟା ପସନ୍ଦ ନାଇଁ ଲାଗେ ରେ ବେଟା। କେତିର୍ ଲାଗି ମୁଇଁ ଏତ୍କି ବୁଢ଼ା ହେଇକରି ଅଛେଁ। ଆ, ବସ୍, ବସ୍, ମୁଇଁ ତୋର୍ ଲାଗି ଗୁଟେ ଯେନ୍ତା କରି ହେଲେ ବି କରିଦେବି, ହେଲା। ଦେଖିଆ ଗୋ, ଦେଖିଆ ଗୋ, କିଏ ଗୁଟେ ଆଇଛେ, ଦେଖିଆ। ରେ ମା। ଛି ରେ ଯମ ଜହରା ରାଣୀ, ମକେ ମୁନୁଷ୍ ନାଇଁ କଲୁ ନେ କି ମେଇଜି ନାଇଁ କଲୁ ନେ। ତୋର ଆଁଖ୍ ଫୁଟବା ରେ ଜହରା ରାଣୀ, ଇ କୁଲେ କଲୁ ନେ କି ସେ କୁଲେ କଲୁ ନେ। ଦେଖ ତୋରେ, ମୋର୍ ଏତେ ଭାଗ୍ୟ ଖରାପ ଯେ ବୁଣା ସୁଣା ଗୁଟେ ପୁନେ ଜୁନାଗଡ଼, କଲମପୁର, ଧର୍ମଗଡ଼, କେତେ କେତେ ଷ୍ଟେଜ୍ ନାଚନୁ ନା। ବୁଢ଼ା ସୁଣା ରିକ୍ସା ବାଲା ଗୁଟେ ପୁନେ ନାଇଁ ଜୋଟବାର ମୋର୍ ଭାଗ୍ୟ ଯେ। ଛି ରେ ଦୈବ ରାଣୀ, ଏଡ଼େ କରମ କଲୁ ଯେ। ଜୈସେ ମା, ଇ ଛତିଶଗଡ଼ର ବୁଢ଼ା ସୁଣା ଗୁଟେ ପୁନେ ସେଟିଂ କରବି। ଜୈସେ ହେ ଗଣେଶ ପୂଜା ବାଟେ। ଏ ବାବା କେଚୁ। ହଁ ଗୋ ଅଜା। ଇଟା କେନ୍ତାଟା ଗୁଟେ ଗା? ତୋର କାଜେ ହେବା କେଁ? ଆଗ ବାଟେ ଯେନ୍ତା, ପଛ୍ ବାଟେ ବି ହେନ୍ତା ଦିଶୁଛେ। ଯେ ତୋର କାଜେ ହେବା ନା ଗୋ? ଛାଡ଼େ। ମୁଇଁ ତୋକେ କମ୍ ଭାବୁଛି ମକେ। ଭକୁଆ, ମୁଇଁ ଏନ୍ତା ସେନ୍ତାଟା ବିହା ହେସି। ଇଟା ତ ଆଗ ବାଟେ ଦେଖଲେ ଯେନ୍ତା ଆର୍ ପଛ୍ ବାଟେ ଦେଖଲେ ହେନ୍ତା। କେନ୍ତାଟା ଯେ ବୁଆ ହୋ। ର, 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 ଏ ବାବା କେଚୁ ରେ। ହଁ ଗୋ ଅଜା। ତ, ମୁଇଁ କଥା ହେସି ହେଁ। ଠିକ୍ ଅଛି। ତୋର ଲାଗି ଗୁଟେ ଯଦି ସେଟିଂ କରିଦେଇ ପାରବା ବେଲେ, ମୁଇଁ ଯାଉଛେ ତ। ଠିକ୍ ଅଛି, ଠିକ୍ ଅଛି। ହଏ ଗୋ। କାଁ ହେଲା ଗୋ? ତମର ନା କାଁ ନା ଗୋ? ମୋର୍ ନା ପରେ ମନ୍ଦାର। ଇଏ ବୁଆ ଗୋ। ଅଁକିଆ ଘରକେ କରସି ଅନ୍ଧାର। ଇଏ ବୁଆ। ମନ୍ଦାର। ଇ ତ ଅନ୍ଧାର କେ ରେ। ଏ ବାବା କେଚୁ, ଇଟା ଅନ୍ଧାର ରେ, ଇ ଘର ଦୁଆର କେ ଅନ୍ଧାର କରିଦେବା, ଇତାକେ କଥାବାର୍ତ୍ତା ନାଇଁ। ତୁଇ ଯେନ୍ତା କରି ବୁଝା ନା ବା, ତୁଇ ଯେନ୍ତା କରି ବୁଝା। ହଁ, ହଁ, ଦେଖସି, ବୁଝା ବୁଝି କରି ଦେଖସି। ହଏ ଗୋ। କାଁ ହେଲା ଗୋ? ଯେ ବୁଢ଼ୀ ସୁଢ଼ୀ ଗୁଟେ ଠିକ୍ କରବୁ କେଁ? ବୁଢ଼ୀ ଶୁଣୀ? ବୁଢ଼ୀ ସୁଢ଼ୀ। ବୁଢ଼ୀ ଶୁଣୀ? ହଏ, ହଏ। ଠିକ୍ କରବେ। ମୋର୍ ଲାଗି। ତମର୍ ଲାଗି? ଇଟା ବେଡ଼ାଟା ମୁଇଁ ଆଗଲି ଧାଙ୍ଗରି ବଲି ଦେବି ନା କେଁ? ବୁଢ଼ୀ ମୋର୍ ଲାଗି ଗୁଟେ ସେଟିଂ କଲେ କେଁ? ତୋର୍ ଲାଗି ପଛେ ଅଛେ ରେ ବାବୁ, ତୋର୍ ଖାଇବା ଦିନ ଅଛେ। ତ, ମୁଇଁ ଏବେ ତେବେ ହେଇଗନି ନା, ମୋର୍ ଲାଗି ଗୁଟେ ହେଲେ ହଉ। ହଁ, ଶୁନ୍। କରିଦେବି ଗୋ, କରିଦେବି। ପଇସା ଦରକାର। ଏ ବୁଆ, ପଇସା ଦରକାର? ହେ। 150 रुपया देगा। ହେ ଦେଖ, ଉଧାରୀ ହେଲେ ହେବା କି ନାଇଁ? ଉଧାରୀ ନାଇଁ ହେ। ହେ, କହ। ଆଜ୍ଞା, ଓ ମ୍ୟାନେଜର ଆଜ୍ଞା। ଏ ମ୍ୟାନେଜର ଆଜ୍ଞା କାଁ କରବେ? ଏ ଯେତେଟା ଷ୍ଟେଜ୍ ନାଚନୁ ନା ଯେ ତାକର ଫୋନ ପେ ଆର୍ ଡଲା ନେ ପୁନି ନାଇଁ ଧରବାର ନା ପଇସା। ହଏ ଯେ ଆଜ୍ଞା ଗୋ, ଏ ଆଜ୍ଞା ଗୋ, ଫୋନ ପେ ଗୁଟେ କରିଦିଅ ମୋର୍ ଲାଗି। ନାଇଁ, ମୋର୍ ଫୋନ ପେ ନମ୍ବର ଅଛେ, ନମ୍ବର ଦେବି କେଁ? ନମ୍ବର ଛାଡ଼ ଦେ। 97। ହଁ। ପତା 02ଟା ଆର୍ ଠିଆ ଗୁଟେ। ଏ ବୁଆ। 97, ପତା 02ଟା ଆର୍ ଠିଆ ଗୁଟେ। ଓଏ। ବୁଆ ଗୋ। ସରିଗଲା କଥା ରେ, ତୋର୍ ଫୋନ ନମ୍ବର କାଁଟା କାଁ? ତୋର୍ ତ ଘର ଗଲ ବୁରୁ ଫୋନ ହେଇଥିବା। ମୋରଟା ଆଗର ମୋଟରୋଲା, ମୋଟରୋଲା। ଓହୋ, ମୋଟାଟା। ହଁ, ତୋର୍ ମୋଟାଟା ତ। ହଉ, ହଉ, ହଉ। ଯା ହଉ। ଯେ ହେ ଟୁରାକେ ନାଇଁ କହିବୁ। ମୋର୍ ଲାଗି ସେଟିଂ କରିଦେବୁ, ଆର୍ କରିଦଉଛେ ନା ବଲବୁ, ଆର୍ ଠକି ଦେବୁ। ଯେ ତମେ ଥନେ ଯଅନି, ମୁଇଁ ଧଙ୍ଗରା ଲୋକର୍ ଥନେ ଥନେ କଥା ହେସି। ହଁ, କଥା ହ। ଯେ ତାର୍ ଲାଗି ନାଇଁ କରିବୁ। ଏ କିଏ ପଳଲା? ଏ କିଏ ପଳଲା ରେ? ଏଇ, ତୋର୍ ଲାଗି କହିଦିଛେ ନା, ହେଁ? ହଁ, ହଁ। ତୋକେ ନାଇଁ କରତି? ଠିକ୍ ଅଛେ, ଅଛେ। ମୁଇଁ ଯାଉଛେ। ଚାଲ୍, ଚାଲ୍, ଚାଲ୍। ଏ ମନ୍ଦାର, ମୋର୍ କଥା ବୁଝିଥିବୁ ଦେ। ଏ ମନ୍ଦାର, ନାଇଁ ବଲବ। ତମର୍ ଘର ଦୁଆର କରିଦେବି ଅନ୍ଧାର। ପଇସା ପକେଇବ ଜଲଦି, ଆର୍ ତାମସା ଦେଖ ଜଲଦି। ହଏ। ଯେ ଶୁନ୍ ତ, ଯେ ଜଲଦି କରିଦେବୁ ହେ ଦେ। ହେଁ? ଠିକ୍ ଅଛେ। ହ୍ୟାଲୋ। ଡଙ୍ଗରା ପିଲା। ହ୍ୟାଲୋ। ଦର୍ଶକ ବନ୍ଧୁ। କେଁ ହେଲା ରେ ନାତି? ସେଟିଂ କରିଦଉଥିଲ କି ଗୋ? ସେଟିଂ କରିଦେବି। ହଇ ଗୋ। ହଁ, କୁହ ଗୋ। ସେଟିଂ କରିଦେବୁ କି ନି ବୋଲୁଛେଁ? ସେଟିଂ କରିଦେବି। ପଇସା ଥିବ, ତାମସା ଦେଖ। କେତେ ଟଙ୍କା ଗୋ? 500 ରୁପିଆ। 500? ହଏ। 500? ହଏ। ଠିକ୍ ଅଛି। ଫୋନ ନମ୍ବର ଦେ। Phone number? ହଏ। 9 ପାଞ୍ଚଟା 7। ଟିକେ ଥା। ହଁ, କହ ଏବେ। 9 ପାଞ୍ଚଟା 7। 9 ପାଞ୍ଚଟା 7। ପତା ଜିରୋ ଦୁଇଟା। ପତା ଜିରୋ ଚାରିଟା। ଦୁଇଟା। ହଁ, ଦୁଇଟା। ଛିଆ ଗୁଟେ। ଲେଖଲୁ? ହଁ, ଗଲା 500। ହେଲା ନାତି? ହଁ। ଦେଖ, ପଇସା ଦେଇଛେଁ। ହଁ। ଯଦି ନାଇଁ ସେଟିଂ କରିଦେଲୁ ବୋଲେ, ତୋକେ ଲିପଷ୍ଟିକ୍ ଦେଖ ନା। ହେଟା ଗୁଟେ କେନ୍ତା ବେଲୁ ଯେ? ଲିପଷ୍ଟିକ୍ ଘିନି ଦେବୁ ବେଲୁ? ତୋର ବୁଆ କିଣିବି ବୋଲଲି। ଲିପକିସ୍, ଲିପକିସ୍। ଏ ବୁଆ। ହେବ ରେ, ଅଜା ନାତି, 50 ବର୍ଷର ସାଥୀ ବୋଲୁଛ କେଁ? ଦେଖ ତ ରେ, ଏ ଟୁରା ମନର ପଇସା ସବୁ ଘିଚବି, ଆରୁ ସେଟିଂ କରିଦିଅ, ସେଟିଂ କରିଦିଅ। ହ୍ୟାଲୋ। ମୁଇଁ କେଁ ବୁଢ଼ୀଟା କେଁ? ମୁଇଁ ବି ତ ଧାଙ୍ଗରିଟା। ମୁଇଁ ବି ଧାଙ୍ଗରିଟା, ଧାଙ୍ଗରିଟା, ଟିଣି ନାଙ୍ଗ, ଟିଣି ନାଙ୍ଗ, ଟିଣି ନାଙ୍ଗ, ଟଚ୍, ଟଚ୍, ଘିନା ଘିନି, ଟଚ୍।